ଧନିଆ ପତ୍ର, କଞ୍ଚା ଲଙ୍କା, 2 ଚାମଚ ଲଙ୍କା ଗୁଣ୍ଡ, 2 ଚାମଚ ଧନିଆ ଗୁଣ୍ଡ, 2 ଚାମଚ ଜିରା ଗୁଣ୍ଡ, ଅଦା ରସୁଣ ପେଷ୍ଟ, ହଲ୍ଦି, ତାପରେ 3 ଚାମଚ ବିରିୟାନୀ ମସଲା, ଘରୁଆ ଘିଅ 2 ଚାମଚ। ଗୁଟେ ଗିନା ରଖିଛେଁ ଦହି, ଦୁଇଟା ଡାଲଚିନି, ଷ୍ଟାର ଗୁଟେ, ଦୁଇଟା ଶୁଖା ଲଙ୍କା, ପାଞ୍ଚ ଛଅଟା ଗୋଲମରିଚ, ଲବଙ୍ଗ ତିନିଟା, ଛୋଟ ଇଲାଚି ଚାରିଟା, ବଡ଼ ଇଲାଚି ଗୁଟେ, 600 ଗ୍ରାମ ଚିକେନ, ବାସୁମତୀ ଚାଉଲ 500 ଗ୍ରାମ। ଦହି ଦେମା। ହାଫ୍ ଗିନା। ମସଲା 2 ଚାମଚ, ବିରିୟାନୀ ମସଲା, ଜିରା ଗୁଣ୍ଡ 1 ଚାମଚ, ଧନିଆ ଚାମଚ 2 ଚାମଚ, ରସୁନ ଅଦା ପେଷ୍ଟ, ହଲ୍ଦି ଗୁଣ୍ଡ ହାଫ୍ ଚାମଚ, ଲଙ୍କା ଗୁଣ୍ଡ 1 ଚାମଚ, ଲୁଣ ହାଫ୍ ଚାମଚ। ଛୋଟ ଛୋଟ କରି କାଟିଥିଲି ଲଙ୍କା ପାଞ୍ଚଟା। ସବୁକେ ଆମେ ଗୁଳେଇ ଦେମା। ଗୁଳେଇ ଦେଇକରି ଅଧା ଘଣ୍ଟା ଫ୍ରିଜରେ ରଖିଦେମା। ଭଲ୍ ଭାବେ ମିଶେଇ ସାରିଛେଁ, ଏବେ ଆମେ ଘୋଡ଼େଇ କରି ଅଧା ଘଣ୍ଟା ରଖିଦେମା। କର୍ମା। ତେଲ୍ ଦେମା, 3 ଚାମଚ ତେଲ୍ ଦେମା। ଦୁଇଟା ବଡ଼ ବଡ଼ ପିଆଜ କାଟିଛେଁ, ପକେଇ କରି ତାକେ ଭାଜି ଦେମା। ପିଆଜକେ ଏବେ ଭଲ୍ କରି ଲାଲ୍ କରି ଭାଜି ଦେମା। ଭଲ୍ ଭାବେ ଭାଜି ହେଇଗଲା, ଏବେ କାଢ଼ି କରି ରଖିଦେମା। ଏବେ ପାନି ବସାମା। ବଡ଼ ଇଲାଚି ଗୁଟେ, ଷ୍ଟାର ଗୁଟେ, ଡାଲଚିନି ଗୁଟେ, ଛଅଟା ଗୋଲମରିଚ, ଲବଙ୍ଗ ତିନିଟା। ପାନି ଗରମ ହେବା ତକ୍ ଛାଡ଼ିଦେମା। ଇଟା ସବୁ ପକାଲେ ଟିକେ ବାସ୍ନା ହେବା। ଚାଉଲ ଭଲ୍ କରି 1 ଚାମଚ ଆମେ ଲୁଣ ପକାମା। ବାସୁମତୀ ଚାଉଲ 500 ଗ୍ରାମ ଧୁଇ କରି ରଖିଛେଁ, ବାସୁମତୀ ଚାଉଲ ପକେଇଦେମା। ଟିକେ ଘାଣ୍ଟି ଦେମା, ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଏବେ ଚାଉଲ 50-60% ସିଝଲା ତକ୍ ଛାଡ଼ିଦେମା, ପୁରା ନାଇଁ ସିଝଉଁ। ହଁ, ଏବେ ହେଇଗଲା, 50-60% ସିଝି ଯାଇଛେ। ଏବେ ଇଟାକେ ଛାନିଦେମା, ଦର ସିଝା କର୍ମା। ଏବେ ଇଟା ଛନା ସରିଗଲା। ଏବେ ଅଲଗା ତବଲା ଗୁଟେ ନେଲି, 2 ଚାମଚ ତେଲ୍ ପକାମା। ଗରମ ହେବାକେ ଛାଡ଼ିଦେମା। ଏବେ ଭାତ୍ ଯେନ୍ ଆମେ ଛାନିକି ରଖିଛୁଁ, ସେନେ ଘିଅ ଟିକେ ପକେଇଦେମା। ଗାଈ ଘିଅ ଟିକେ, ଘରୁଆ ଘିଅ ପକେଇଦେମା। ତେଲ୍ ଗରମ ହେଇଗଲା, ଆମେ ଏବେ ତେଜ୍ ପତର୍ ଦୁଇଟା ପକାମା, ଡାଲଚିନି ଗୁଟେ, ଶୁଖା ଲଙ୍କା ଦୁଇଟା, ଗୋଲମରିଚ ଚାରିଟା, ଆଉ ଲବଙ୍ଗ ଦୁଇଟା। ଭଲ୍ କରି ଭାଜିଦେମା। ଆମେ ଘୋଳେଇ କରି ରଖିଛୁ ମାଂସ, ମ୍ୟାରିନେଟ୍ କରି କରି ସେଟା। ଆମେ ଯେନ୍ ଘୋଳେଇ କରି ମାଂସ ମ୍ୟାରିନେଟ୍ କରି କରି ରଖିଥିନୁ, ସବୁ ପକେଇଦେମା। ଭଲ୍ କରି ଟିକେ କଷିଦେମା। ପୁଦିନା ପତ୍ର ଟିକେ ପକାମା। 15-20 ମିନିଟ୍ ଘୋଡ଼େଇ କରି ରଖିଦେମା, ମସଲା କଷି ହେଲା ତ। ଘୋଡ଼େଇ ଦେଇକରି ଲୋ ସିମ୍ରେ ଗ୍ୟାସ୍କେ ରଖିଦେମା। ଠିକ୍ ହେଲା। ହଁ, ଏବେ ମାଂସ ଭଲ୍ ଭାବେ ସିଝିଗଲା। ଏବେ ମାଂସ ଭଲ୍ ଭାବେ ପୁରା ସିଝି ଯାଇଛେ। ଏବେ ତାର ଉପରେ ଚାଉଲ୍ ଯେତେ ପକାମା। ଏବେ ମୁଇଁ 50% ଚାଉଲ୍ ଦେଇ ଦେଇଛେଁ। ତାର ଉପରେ ପୁଦିନା ପତର୍ ଟିକେ ପକାମା, ଧନିଆ ପତ୍ର ଟିକେ ଦେମା, ପିଆଜ ଯେନ୍ ଚପ୍ କରିକି ରଖିଥିଲି ସେଟା ଟିକେ ଦେମା। ଏବେ ବାକିଟା ଯେତେ ପକାମା। ଫେର୍ ଚପ୍ କଲା ପିଆଜ ଦେମା। ପୁଦିନା ପତର୍, ଧନିଆ ପତ୍ର, ତାର୍ ଉପରେ ଫେର୍ ଭାତ ଦେମା। ଉପରେ ପିଆଜ, ଫେର୍ ଚପ୍ କଲା ପିଆଜ ଦେମା, ପୁଦିନା ପତ୍ର, ଧନିଆ ପତ୍ର, ଟିକେ ଘୋଡ଼େଇ କରି ରଖିଦେମା। ଏଟା ଢାବି ଦେଇକରି ତାର୍ ଉପରେ ଥାଲିନେ ଟିକେ ପାଣି ଦେଇଦେମା। ପାଣି ଦେଇଦେଲେ ପାଣି ବାଷ୍ପ ହେଇକରି ତଲକେ ଯେନ୍ ପଡ଼ବା, ଭାତଟା ପୁରା ଭଲ୍ କରି ଫ୍ରାଏ ହେବା। 10-15 ମିନିଟ୍ ହେଇଗଲା, ଏବେ କାଢ଼ି କରି ଦେଖି ଦେଖମା। ହଁ, ହେଇଗଲା। ଗ୍ୟାସ୍କେ ଅଫ୍ କରିଦେମା। ତାର୍ ଉପରେ ଗାଈ ଘିଅ ଟିକେ ଦେଇଦେମା। ଫ୍ରୁଟ୍ କଲର୍ ଟିକେ ତାର୍ ଉପରେ ଦେଇଦେମା। ବର୍ତ୍ତମାନ ରେଡ଼ି ହେଇଗଲା ଚିକେନ୍ ବିରିୟାନୀ। ଘରେ ବନେଇ କରି ଖାଇବେ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ରହୁଛେଁ ଆଜ୍ଞା, ନମସ୍କାର।